ሓይሳም ምተቅብለትና፣ ቃዝረት ሰላመትና አትከበቶ ዲብ እምብል፣ እግል ዮም ለዳላ አክባር እለ ሳዐት ለአቀርእ እግልኩም ስሌማን መሐመድ ሳዕድ አነ፣ ከአዜ እበ ዐበይ አርእሱ እግል አንብት። ሐቴ መዋጥነት ቫይረስ ኮሮና ክም ጸንሐ ዲባ ተአከደ። መትበራዕ ደም እብ ምራድ ኖስ እግል ልግባእ ሊካ ቀርበ። በክት ተዕሊም ለሐልፈ ምኖም መዋጥኒን ዲብ ንዙም ተዕሊም እግል ልትዐደው ህድግ ገብአ። ድወል ምውዳቅ ጸሓይ ምን ቤትሮል ሩስያ እግል ልብጠራ ክም ከብደ እተን ተሐበረ። ሕኩመት ርዋንዳ እብ ሕኩመት ኮንጎ ለትቀደመት ዲበ ሸክወት ነክረት። ሕኩመት ኒከራጓ ዴሽ ሩስያ ዲብ አርዳ እግል ለዐስክር ክም ሰምሐት ሐበረት። ተፋሲል አክባር። ዮም ዲብ መራክዝ ኮልኮል አቅሊም ምግብ እብ ለገብአ ናይ ላቦራቶሪ ፍሑስ መስከባ ዕዳጋ ሐሙስ ላታ መዋጥነት ቫይረስ ኮሮና ክም ጸንሐ ዲባ ተአከደ። እሊ ክእነ ዲብ እንቱ፣ ቫይረስ ኮሮና እንዴ ጸንሐ ዲቡ፣ ዲብ እስብዳልየት አቅሊም ምግብ መራዐየት ሕክምነት ገብእ እግሉ ለጸንሐት መዋጥን እንዴ ሐያ አስክ መስከቡ ትሳርሐ። እብ አሳስ እሊ፣ እብ ዓመት ዐደድላ እብ ቫይረስ ኮሮና ለሐመው መዋጥኒን፣ አስክ እለ ዮም 9769 ባጽሕ ሀለ። 9661 ምን እሎም እንዴ ሐየው ለትሳርሐው፣ 103 እብ ሞት ለአትፈንተው፣ ሐምስ ህዬ ልሳዕ ዲብ እስብዳልያት መራዐየት ሕክምናት ገብእ እግሎም ለህሌት ቶም። ውዛረት ዓፍየት፣ 10 ጁን 2022። እብ መናሰበት እድንየይት አምዕል መትበረዐት ደም፣ መትበረዖት ደም እብ ምራድ ኖስ እብ ለትወቀለ አትናያት እግል ልግባእ ዲቡ ሊካ ቀርበ። ተፋሲሉ ምን መንሱር ዑስማን ታብዑ። እብ መናሰበት 14 ጁን እድንያይት አምዕል መትበረዐት ደም፣ ምን ዮም 10 እስክ ዮም 18 ጁን ሳምን መትበረዐት ደም ገብእ ህላ። ዲብ ወጠንያይት ባንከት ደም መስኡል ፈርዕ ከደማት መትበረዖት ደም ነርስ ዑቅባይ ዮሃንስ እግል ኤሪናት ለሀበየ ሐብሬ፣ እብ ሀደፍላ ሳምን ተውዴሕ ሐቆ ለሀባ፣ መጅተማዕ ዲብ መትበረዖት ደም እብ ዓመት ዶሩ እግል ለአግዴ ሊከ ቀደማ። ነርስ ዑቅባይ እንደ አትላ፣ እብ መናሰበት ለሳምን ወ20 ጁን አምዕል ሹሀዳ፣ እብ ምራዶም ደም ለትበረዐው አንፋር ፍርቀት ዓዳት ስስዒት ሜራስ ሐቆ ለሐመዳ፣ ለትበረዐ ደም ዲብ መንገፎ አርወሐት ሰበት ልውዕል፣ መአሰሳት ሕኩመት፣ መሓብር ወጠን፣ ዓይላት ወሰብሕቶት እብ ለትወቀላ እግል ልሽቀው ዲቡ አትፋቀዳ። ወጠንያይት በንከት ደም ምስል ወጠንያይ መሕበር መትበረዐት ደም እብ መትዓዋን፣ እትለ ሰነት ጎና ሐድ 12,000 ዐሺነት እግል ልጅምዖ እብላ አፍገረው ስታት፣ አስክ እለ ሐድ 6000 ዐሺነት ክም ጀምዓ፣ እሊ ህዬ ምንላ ናይ አወላይ ሰር ሰነት ናይ ሰነት 2021 እብ 89 ምእታይት ክም ለዐበ ሸርሐ። ነፈር ወጠንያይ መሕበር መትበረዐት ደም ሻብ ያሲን ዐብደላ እብ ጀሀቱ፣ እብ ለልትበደል ደም ለኢትትበደል አርወሐት እግል አንገፎት ለለዐበ ውዳይ ስን ሰበት ይህላ፣ መዋጥኒን ፈዛዐቶም እንደ ወቀለው መሻረከቶም እግል ለአዚዶ ትፋና። መትበረዐት ደም ህዬ ለነስአወ መባደረት ፍገሪትላ ገብእ ለጸንሐ አትፋዘዖት ክምቱ ሐቆ ለሸርሐው፣ እግል ለሔሰት ፍገሪት ለአትፋዘዖት እብ ለትወቀላ እትጃሁ እግል ለአተላሌ ሐቆ ለአትፋቀደው፣ በራምጅ ወጠንያይት በንከት ደም ወወጠንያይ መሕበር መትበረዐት ደም እግል ልትዓወት ጅህድ ክም ወዱ ገለድ በይአው። 14 ጁን እድንያይት አምዕል መትበረዐት ደም እብ ደረጀት ወጠን 17ይት መረታ፣ እብ ደረጀት ዓለም ህዬ 18ይት መረታ እንደ ትዘከረት እግል ትውዓል ቱ። ሄራር በራምጅ አብድዮት ቅዌት እት አቅሊም ጋሽ በርካ እብ ጌመሞት፣ ኩሎም በክት ተዕሊም ለሐልፈ ምኖም መዋጥኒን ለአሻረከው ዲቡ በራምጅ ወዲብ ንዙም ተዕሊም ለልትዐደው እቡ መጃል እግል አጥፍሖት ለአመመ ህድግ ዲብ አቁርደት ገብአ። በርናምጅ አብደዮት ቅዌት ምህሮ እግል ዐባዪ፣ ዐረዮት ወተዕሊም እት ምሴ ለአከምከመ ክምቱ ለሐበራ መመቅረሓይ በርናምጅ ምህሮ እግል ዐባዪ ዲብለ አቅሊም መምህር ኢስሐቅ ዩስፍ፣ ምስል መትከሳትላ አብካት ብዝሓም ዲብላ ሀላ እሎም ወቅት በክት ተዕሊም ለረክበው ዐባዪ ወነአይሽ መትነፈዐት እግል ልግብኦ ከም ቀድረው ሸርሐ። ዲብ ወዛረት ተዕሊም ምዲር ዓም ፈሬዕ ምህሮ እግል ዐባዪ ወሚድያ አሰይድ ገብረዝጊ ድማም እብ ጀህቱ፣ ሀደፍ በርናምጅ አብደዮት ቅዌት እብ ዓመት፣ በርናምጅ ዐረዮት ህዬ እብ ፍንቱይ፣ መዋጥኒን ቅዌት እንዴ አብደው፣ ምስል ስናቶም ሐቴ ለገብኦ እቡ ወዲብ ለትወቀለት ደረጀት ተዕሊም ለልትዐደው እቡ መጃል እግል አጥፍሖት ክምቱ ሐቆለ ሸርሐ፣ ጌማም ራቴዕ እንዴ ወዴካ፣ ብቃዐቱ ወደረጀቱ እግል አትሓያስ ጅህድ ሕበር ክም ለአትሐዜ ተሐሰበ። መሻርከት እብ ጀህቶም፣ ለበርናምጅ ዲብላ አብካት ተዕሊም ለኢረክባ ክፋል ምጅተማዕ ለቡ ዶር፣ ክምሰልሁመ ደረጀት ፈዛዐት ወሓለት መናበረት ዲብ ወግም እንዴ አታ፣ ዲብ ፈዓልየት ለልትርኤ ድዕፍ እግል ልትሸነክ ወለበርናምጅ እግል ልትወሳዕ እብ ሕስር ውቁል እግል ልትሸቄ ዲቡ አትፋቀደው። መዳርስ እት ክል ሰነት ለነዝማሁ ሳምን ዓዳት ወርያደት ደረሳ ናይላ ዲብ መዳርስ ለገብእ ወራታት ወበቃዐት ደረሳ ለልርኤ ሰበት ቱ፣ እብ ለትወቀለት መትነዛም ወመሻረከት እግል ልትሸቄ ዲቡ ከም ወጅብ ትሸርሐ። መስኡል መክተብ ውዛረት ተዕሊም ዲብ ምዴርየት ሃይኮታ ኡስታዝ ዐብደልቃድር ዐብደላ እብ ደረጀት ምዴርየት እትላ ገብአ ሳምን ደረሳ እትላ አስመዐያ ከሊመት፣ ለዕፌ ድሩስ ርያደት፣ ምህናት ወዓዳት ለትቀደመ ዲቡ ወደረሳ መቅድረቶም ወረቅበቶም ለለርኡ ዲባ መርሐለት እብ መትነዛም ወጽበጥ እግል ልደቀብ አትፋቀዳ። መመቅረሓይ ሽቅል እዳረት ምዴርየት ሃይኮታ አሰይድ አረጋይ መብራህቱ እብ ጀህቱ፣ ደረሳ ዲብ ድሩሶም ለረክበዉ አምር ለለርኤ እቡ ወቀዮም ዲብ ምጅተመዖም ለለአሰብቆ እቡ መጃል እግል አጥፍሖት ለአሰዴ ክምቱ ሐቆለ ሐበራ፣ ዲብላ በርናምጅ ለአሻረከው ጀሃት ዶሮም እግል ለአዚዶ ትፋና። ዲብላ ሳምን መዳርስ ሽሂድ ዐሊ ሰይድ ካምቦኒ ወአስሙድ ምን ሃይኮታ፣ ቤረግ ምን ሐሸንኪት፣ ሻሾት ምን ሀደምደሚ፣ ከምሰልሁመ ሊባንያይ ወአለቡ ለአትወከለው ሐድ 300 ደረሳ ወ56 መደርሲን ከም ሻረከው መመቅረሐትላ በርናምጅ ሐበረው። መርከዝ ዓፍየት ሐሊብ መንተል ምዴርየት ዔለበርዕድ፣ ፈዛዐት መዋጥኒን ዲብ ክዳማት ጥዉር ሕክምና ዲብ ወቀሎት እብ ዓመት ዲብ መታብዐት ቀደም ውላደት ህዬ እብ ፍንቱይ ለልትሐመድ ዶር ለአገዴ ክም ሀላ ተሐበራ። መስኡል መርከዝ ኔርስ አፍወርቂ ኢስሐቅ እግል ኤሬና እትለ ሀበየ ሐብሬ፣ ዐመሲ አስክ ልትፈረጃ ሰማን ዶል አስክ መአሰሳት ዓፍየት እንዴ መጽአያ፣ ሓለተን እግል ልታብዓ ለገብአ አትፋዝዖት ፍገሪት ሰኒ ክም አምጽአ ሐቆለ ሐበራ፣ እተ ሐልፈት ሰነት 76 ምእተይት ለዐለ ዐደድ መታብዐት ሕክምና ዐመሲ፣ ዮም ዓመት ዲብ 89 ምእተይት ክም ትወቀለ አፍሀመ። ዲብ ብሩር ለሀለው ሐካይም አጋርመ ሕማም ምላርየት ዲብ መዳፈዐት ዶር ሰኒ ወዱ ክም ሀለው እንዴ ሸርሐ ህዬ፣ ዲብ ለህጎጌ መጽእ ለሀላ ዐደዮለ ሕማም ፍገሪትላ ገብእ ሀላ ጅህድ ክምቱ ሸርሐ። እምበል እሊ፣ ዲብ ነዳፈት ቀነብያት እብላ ገብእ ሀላ ትሉሉይ ጅህድ፣ ዝያድ 96 ምእተይት ለአበጽሐ መትነፍዖት አሽቀት ዲብ ደገጊት እብ ነቃሰት ነዳፈት ለአመጽኦ ሕማማት ዲብ ራቀቦት ዶር ሰኒ ለአገደ ክም ሀላመ ሐበራ። መትነፈዓት እብ ጀህቶም፣ ዲብላ መርከዝ ዓፍየት እብላ ረኩብ ሀለው ክዳማት ወፈዛዐት ለአወቅል ተእሂል ዛሂረት ሕማማት ከም ነቅሳ ሐቆላ ሸርሐው፣ ክዳማት ላቦራቶሪ እግል ልግባእ ዲባ ትፋነው። ሓይሳም ምተቅብለትነ ታብዑ ለጸንሐኩም አክባር ቀበት ዐድ ቱ፣ ሐቆል ሐጫር መተዐደይት ሙሲቀት እብ አክባር ካርጅ እግል አቅብለኩም ቱ። ድወል ምውዳቅ ጸሓይ ምን መትነፍዖት ቤትሮል ሩስያ እግል ልብጠራ ክቡድ እተን ክምቱ ርኢስ ቭላድሚር ፑቲን ሐበራ። ለድወል ሩስያ ለደምራ እት ምስለን ነስአሁ ለህለያ ምስዳራት፣ ክቡድ መሻክል እግል ልሳድፈን እንቡት ክም ሀላ፣ ረኢስ ፑቲን ማሌ 9 ጁን እት ለሀበዩ ሸሬሕ አፍሀመ። ድወል ምውዳቅ ጸሓይ እተይ ቤትሮል ወጠቢዐታይ ጋዝ ሩስያ ምኑ እግል ልብጠራ እጅትማዓት እት ወድያ ከም ጸንሐያ፣ ምናታ ዲብ ናይ ሕበር ፈህም እግል ልብጽሓ ክም ኢቀድረያ ተቃሪር ለአፍህም። ሩስያ አግደ ዔማት እተይ ቤትሮል ወጋዝ ናይላ ድወል ከምታ ለአሸርሖ ተቃሪር፣ ለእተይ እብ ተማመት ባጥረያ ምኑ ምን ገብእ፣ ጀሬ እተን ለሀላ መሓግዝ ወእብ ሰበቡ ለተሌት ኢመስኩበት ዝያድ እግል ልትኬለም ከም ቀድር ጌሞ። ዲብ ድወል አውሮፓ ወአሜሪካ ልትርኤ ለሀላ መሓግዝ ጠለባት አሳሲ ናይ ሐያት ወወሱክ ዐውል ፍገሪት ዲብ ሩስያ ገብእ ለሀላ ዋይዲባት ከምቱ ልትሸራሕ። ሕኩመት ሩዋንዳ አስክ ሕዱዳ ዴሽ ትነድእ ክም ህሌት እብ ሕኩመት ጀምሁርየት ኮንጎ ለትቀደመ ዲባ ሸክወት ነክረት። ሩዋንዳ ሱልሓም መትቃውመት ጀሃት እግል ስድየት አምኣት ፍንቱያም ቅዋት ዲብ እንክር ምፍጋር ጸሓይ ደውለታ ክም ለአከት፣ ሕኩመት ኮንጎ እብ ሸክወታ ቅድምት ህሌት። ምናታ ዲብ ኮንጎ መሻክል አምን እግል ተአምጽእ ምራድ ልግባእ ወስታት ክም አለባ ለሸርሐት ሕኩመት ሩዋንዳ፣ ለትቀደመ ዲባ ሸክዋት ምን አማን ለአሬማ እት ትብል ናክረቱ ህሌት። ምን ለሐልፋ ወሬሕ ማዮ እት ፍንጌ ጄሽ ጀምሁርየት ኮንጎ ወM23 እብላ ትብል ስሜት ለልትአመር ስሉሕ ሐሽም እብለ ጀረ ሐርብ፣ ሐድ 100,000 ነፈር ምን መሳክቦም ከም ፈግረው ተቃሪር ለአፍህሞ። ግዋሬ ላተን ድወል ኮንጎ ወሩዋንዳ እብላ ቀድየት ኖስ ኖሰን ልትሻከያ ከም ሀለያ ለተቃሪር ለአፍህም። ጄሽ ሩስያ እግል ጄሽ ኒካራጓ ዲብ ደረቦት ሐሸሞት ቃኑን፣ ከምሰልሁመ ብቆት ዲብ ክርዓት እግል ልክደም ከምቱ ርኢስ ዳንኤል ኦርቴጋ ሸርሐ። ለስታት እት ፍንጌ ድወል ለገብእ ልሙድ ወራታት ከምቱ ለሸርሐት ውዛረት ካርጅየት ሩስያ፣ እግል ድወል ብዕዳት ዲብ መሻክል ለለአቴ ክም ኢኮን ሕብርት ህሌት። ለስታት ዕላቀት ሩስያ ወኒኮራጓ ዲብ ጠወሮት ዶር ኢጃቢ ክም ለሀሌ እግሉ፣ ሰብ መዝ ክልኢተን ለድወል ሸርሐው። ከሓይሳም ምተቅብለትና አክባር ቀደም አተምም፣ አዜ ህዬ አርእስ አክባር እግል እድገም እግልኩም። ሐቴ መዋጥነት ቫይረስ ኮሮና ክም ጸንሐ ዲባ ተአከደ። መትበራዕ ደም እብ ምራድ ኖስ እግል ልግበእ ሊካ ቀርበ። በክት ተዕሊም ለሐልፈ ምኖም መዋጥኒን ዲብ ንዙም ተዕሊም እግል ልትዐደው ህድግ ገብአ። ድወል ምውዳቅ ጸሓይ ምን ቤትሮል ሩስያ እግል ልብጠራ ክም ከብድ እተን ተሐበረ። ሕኩመት ሩዋንዳ እብ ሕኩመት ኮንጎ ለትቀደመት ዲባ ሸክወት ነክረት። ሕኩመት ኒካራጓ ዴሽ ሩስያ ዲብ አርዳ እግል ለዐስክር ክም ሰምሐት ተሐበረት። ከሓይሳም ምተቅብለትና አክባር ዲብ እለ ተማም፣ ስለተሌ በራምጃትና ደሐን ወሰላመት እት ንተምኔ ንሳራሕ ምንኩም።